มบะพิพูดอปวยดอปวดุกนะตะโพคะเลติติมอติกะบะมุทาโบติเกเมตัสเซกะบะติเนลอตะนีอีกะญอสกอลอตะระลอกเลลอติติภาปะดุกนะติเวเพกวยเลลอกะญอสกอลอเรดิโอเวริตัสเอเชียคริสเซอร์วิสเฟซบุ๊กอะพอคุเนลอมอปวดุกนะตะโพกอกาคลิปเววดอตาวสุคลีตัตตุพุทาญอกอกาเนติเกမောပဒုကနာတဖုခဲလဘာမင်ဘာခူအော်ကူအော်ပွဲသူပိသညာသူဝဲထောဘုန်နိတကေဖဲအမဝဲဥရဘီ @orbi အခေါပညောဆူဝေရိုမီဒဆူဟကဒောဘီဖဲခိဂရုခိစစ်တလာဒီဇမ်ဘာခိစီရသောခရီအိုဖလမ်နီယကတော်ပါပါဖရန်စစ်ခိကညာဝဲတမီတာကူလကောအစ်စရီလာဒောကောပါလက်စတိန်အမ်ဘဆယ်ဒလဟကဒောဘီအော်နီလောစစ်စတာရိုးစ်ဖီဖောက်ဘူသောကပါဖလတ်ရနီပွားတာကဆောအလော်တီလောဆယ်နီလောပပဖရာစစ်ခေကညာဝဲတမှုတက်ခုလကဣသရေလဒကပါလက်စတီးယားဘစ်ဒါလခခုဒဘေအောပပဖရာစစ်ခေကညာတတ်ပွားပွားဒီသောတဖြစ်စလေကဣသရေလဒကပါလက်စတီးယားဘစ်ဖဲပွားကမ္လေဖိုအာဒီအာဂါစစ်တဖအသသမူဘတမအမနာအတလောပူကကတွေ့ဝဲအောနဲလောစီဝဲလအဖဟုတုလောဝဲပွားဣသရေလဖိုဒကပါလက်စတီးဖိုအတိဖိုကော့ဖိုစစ်တဖလောဆဒတာခရစ်ဖိုအဂရကရောလောဝဲလကစားတော့လကစစခိဒပေအပုနေလားမနေ့စခိဝဲပွဲကမလို့ဖိုးစစ်တဖဒီသောအကတိကဖတော့ဖိတမတလည်းတမှုတခွာကောလောဆနာတလည်းကယူကရိန်း The Democratic Republic of the Congo ဒေါကလီတိဆူဒတ်တိတဖနေလားဖဲမဝဲ Urbi et Orbi လဲအခပညာမေဝဲအတစိကတောတဆူဝေရိုမီဒေါဆူဟခိုဒဘရကတောပွန်နွိကလာခခတိတဖဒုကနာအောလဲစပီတက်စကွဲတလပလပူဖဲပွန်အာဒီအာဂါတိတဖဝိဝသကောဝဲကောပါလက်စတင်ဒေါကောယူကရိန်းအနော့တရတိတဖနေလောစီဝဲပွန်ဒုကနာအောတိတဖလဲခရိုပလက်ကတောပွန်ခရိပိုလဲဟခိုဒဘေတိတဖအတကွထောတဒေါအတဆုကမိုမေဒဝဲဆူဝေဘဒလိခိဖဲ
คริและเมอุเกข้อเกียกษาโอเพลทเวตัลอบาซามมุซาดเนอีแกทเวตัสุอุซาอุตัปเวตัปวาตัลอเนลอบาปาพรัสเซซิเวดิปติบาเวคริโอเพลเวียลอคีตัปอทเวตมีเมเวตัมมาสิกุโพซาเลอตักมะตโอเวสิตะภาซอมุดเนอีโพซาเลอตักมะตโอเวสิตะภาบาตัมมาสิกุออาอากอกอและฮอกโดบิเนลอเมเวปวาสิตะภาเลอบาตัมมาสิกุออလေတတူတရပူတော့လောကဒီအမေဝဲဖောသာယေရှုတဲ့တဖလက်မွတနီအရေပပစီဝဲနေလောတညုကွိတတူတရတော့အလောတူလောတမှုတခုအစောပါမေတလည်းအပခါတော့တခုတိနေကလဲတကိကောစီတဖအကောအကြီးစီဝဲနေလောစထလအကဲ့ထပပဝရလောခီအတခိကညညောနုတထောဘူအစောမနစ်ဆော့ခိကတော်ဝဲဒီသောပွားကညုကွိစဖောခါအတမလောလဲပွားထီထတဆုကဝဲလဲပွားမနေဝဲကလို့စီအာအာအတမလော့သေတဖမေလဲတဖိတမသေတဖဤမဟာဂောကွိတထွထတအော်တအော်တအုတ်တဆွာလောဒေါ်တမဟာဂောကွိတကုဘကုစီဒေါ်တအုတ်ဆုခလေအဝဲကလို့သေတဖအခိုနေလောပပစီဝဲပွားမေထွထတဆုကဝဲပွားမေဆော့ပွေအော့ပွားမေကုလဲမကာအော်ဒေါ်ပွားတသိခုထိနေတမှုတခုပါအေဒေါ်ဒီစောပါဟေရောဆုကတသောတအော့တတော်လေအထောက်ဒါယောအတကပေါ်အိုခုစုတော်ပမာသာဒီတလေအေဝဲတိတဖအစောအေစီဝဲနေလောဘွာအဒီယာကတိတဖလောဘတာတာအော့တာအောမိုနိသာလောဝဲတမှုတခုဘသာဘွာပွေးနေတဆုကဝဲတိတဖလဲကလုစီလေဘွာထွဖို့အော်လေဘွာကမလို့ဖောအိုတိတဖအအိုအေစီဝဲနေလောဒီဝေရှာယာတဆုပစီဝဲလေတိကောတိတဖတထောက်ဒါလောအစာလပါဒေါ်ကလက်လောကူဝဲဘောအနာအိုတိတဖစုပတုစီမခုအတာပေါ်တာလောသောမုတနီပွားကပမာတတိနေသွားရေပပစီဝဲနေလောခကဒါသာစုကဆောဆီယာအိုဒပထောတကမထောဒဝဲဟမတ်လဲအမအဲမာသောခါလောတစုကဣသရေလာအိုဒစီဝဲလဲအသူဥသာဥဝဲလဲပွားလဲအတုပါတစထလဲလာအောက်တိုဘာနွေသောလီလီဒခေကညာတခဲဤခဲဤဒီသောပွားလဲအပတဖော့ခါအော်လဲခါစာတလောပူစေတဖကပတပလက်ပူကွေအော်အော့နေလခေကညာဝဲဒီသောပွားကလစ်ခုတီနေကလဲတကွထွဲမဆေပွားကော့ပါလက်စတီဖိုအာနေခိကကွဲစေတဖလဲခါစာတလောမေလဲအတိုလဝဲတော့ထီတအော်တအိုသဒဲအလောတိုလတော့ကသိကသောအတမဆေစေတဖအော့နေလခေကညာဝဲဒီသောတမဆုထော့တမအွမနာတာဒေါ်တဆုဟိသာဟေလဲသလလောအသာလဲခါစာဒေါ်လဲကဆော့စီဒပညာပူကတိဝဲကောနေလားပပဒူးစင်းတော်ဝဲတောက်ဝါသာလဲအကော့ခဲဝဲလဲထီကော့စစ်တဖာဒီယမေစီးရီးယားယီမဲဒေါ်လဲလေဘနော်ထီကော့စစ်တဖာပူတောက်ရတကလကိုထကေဝဲအကောနေလားစင်းတော်ခေတိဖာနေတလဲကော့ယူကရိန်းကတွန်းနိဘကေဝဲတတ်မှုတခုအကောနေလားခေတိကဖာဝဲဒီသောတတ်မှုတခုကိုထကေဝဲလဲကော့အာမေးနီးယားဒါကအစပိုင်ချာအဘစီအကောနေလားခကဒါသာစုကမောပွားအဖရိကာအိုဒေါ်ခိတကပါဝဲလေကမောပွားဤအထီးအကောသေတဖပူတပ်ဖြစ်ဆွေသေတဖကလောမကွေဝဲအကောနေလားဦးစင်းတော်ထော်ဝဲကကိုရီးယားဒေါ်စီဝဲလေဒေါ်ပွဲအတာဆွခလောအသာသေတဖကပတမဂေထော်ကေအောအကောဒေါ်တစီကတိုတပလို့သာကသိဒီထော်ဝဲတမှုတခုလအကိုစီအိုကလောဝဲအကောနေလားအိုဒီနော့ထော်ကေဝဲထီကောလေအိုဖလက်ထော်ဝဲပူဒေါ်ခိတကပါဝဲဒီတော့ဖောသားယေရှုအတောက်ဖလက်ဆွကရလောကထုဟုထုခဲထော်ဝဲကောအမေရိကာထီရုကော့သက်ခုနာသေတဖာဒေါ်ပွားခဲလေလာအိုဒေါ်တသုကေသာဝါသေတဖာဒီတော့အကခုတိနေကလလေပွားခဲဝါဒေါ်ထီရုကော့သက်အတဖစ်ဆွေသေတဖာကောဒေါ်ဒီတော့တတထဲသောဒီသောလောအသာကပတမစကလောခွေအောဒေါ်တခုတိနေကလလေပွားသုလောသုကလအတရေကောသေတဖာအကောနေလားပပစီဝဲဖောသားယေရှုလာဟေအိုဖလက်ထာဤမင်းနေဆော့ခိပွားဒီသောပကမေပွာလဲအကလူတသော့ထဝဲသေတဖာအကလူနေလား
สิเวเลปัวกะปะเมเวพุทธิโพธะเลอัตตกะมะตโอเวและอัปปะสิเตลีเวเมเลอัตตโอเลดอตะออตะออสิเตภะกะลือปัวเลอัตคุทินิตัพพิตัมมาเมตเมปัวเลตัพพิตัมมาลอมะกุเวสิเตภะกะลือปัวเลอัปปะตัมเมสุออดิโตกะหาทอกุเลอัตถิโลกอปูดิโตอคัสุญญาตะโอวะสะกะเกทอเวอกอสิเตภะกะลือเนลองและคิกะเตสิเวเลตะกะเตกะตอคิกะโตคิสิเยยูบลีอันนี่และอากบัตตัสทอออตะคลือและครีโอเพลและคิดบลอให้ดูแวกตอกะเมแวตะแขวตะยะและปวกะญ่อเสตะผะอสุอาสากะเล่ลอกุยอาสากอดิโซปวกะญ่อกุยตะดูตะยะดอพอฮูดูลอตะมุตะคือกอเนลองYa mudona Yeshu mudona komuni Dio soya na pu Yeshu tele na pu teke Layata doble sa Yeshu mole na ke sopa ke sopa letako mi Yeshu mo Yeshu da tena mona ta kwita la YeshuPapa Francis ta thukapha ta pinyo phe la yin nawaria pu ta kaso Papa Francis tutorial lowe ta thukapha ta pinyo phe la yin nawaria pu do kwe mu we ta o pho kro pho ti de pha di so akatu lo the ko we ta so ke le alo so lo tha daga do daga o we aklu aklu le ta o pho kro pu tu tu dot dot ne lo phe ta pho pha sinya ta pu papa mini sokhi we ta o pho kro pho ti de pha di so akapa pho the ko ta thukapha hu do o leตัดสุกิโอเวอักลึกลือและเต้าพวกเรือปูดิยามิเวตัดแควตัดยาดมีและตัดสุพิษาญาอกในล้อสิเวและเต้าโอเวอักลึกลือดอตัดขุดาพอโอสุปัสเซลิเวและเต้าพวกเรือปูแพคริโพกระกรัวโซคากระดอดอสิกระดอเวและตัดเพศเฮโอทอเวและตัดดีโซลัวซาโคปวกบักเลเซคูทินิกเลเกเกบะบะในล้อเต้าโอเวอักลึกลือและเต้าพวกเรือปูเมเวคือดอครีโพกรุลอซอเวสิตะภะอะเกสิเวเนลอดีโตปะกะเลกะดอสุญญาและตัสสุตานะแคลพอขวะกอปะลุบะเวครีโพอกรุลอซอเวสิตะภะอัตตะสิกะโตตั่วปะโลสะอะเกส
ีเวเนลอคริโพกรุอลอซาเวติตะพาอัตตะคุโลโพโลอะซาเมเวซาซอสีอัตตะสุเกยาเกตาซอสกีดูซินอทอปวาเลปะเวติปะเมยัวพุยัวลีละยัวเอออยัวอัตตะเอเมตะเลอัตติซอโลอะซาบะซาปวาตะกะปะตะกะลอซอลัวซาเลตัสสุเกละอะโดเนบะเวลอซอเวอะเกสีเวเนลอLota e a klikola, mamu pwala a ta. Masu pwala nu kutake, le takato a we.Simbasa mamu pwata Masu pwako wane Pwi lota e a lota e a ke Pwi lota okomuni Masu pwala mamu ata Pwi lota okomuniLota e a kli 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 Tawita te nini Pota mata le yua awo Kle se le wile ma Pui lota e a lota e a kli Pui lo oko muni Oko muniWala mamu ata Pui lo oko muni Komuni Tare lo klelo le kanyok lo Mida ta ilo Mo ni to to Kehe su ni batuดาวสุคลีดาวกุอปเวดาตุมิตามุทอบุนิตเก